ไม่ใช่ที่อ่ะไม่ใช่ที่สามารถตัวที่นัดมาสูบเช่นปูพี่ก็บอกเนาะยกลงปูปอยเลยอย่างนี้แต่ไม่ใช่ที่สามอ๋อแชมป์เนี่ยแหละป่ะนักกว่าตะแกเลยมาอ่าเลยป่ะกูก็รันเล่นซิโอยะเชิงเนี่ยตัวนี้เนี่ยมายะเชิงตะคอกทับยาบุชิไอ้กาปลายมาตะคายตั้วมาลุซินน่ะหาลูกว่าจาได้มาทับยอซิโอนะคะต้องกันเลยไม่ตั้วขึ้นน่ะจ้ะนอกเซ่แล้วสนแล้วตีอ่ะมั้ยตีอ่ะมาป่ะฮัลโหลไม่ตีอยู่เลยตีเหรอล่ะล่ะล่ะไล่ล่ะไม่ไล่ไม่ล่ะว่ะเนี่ยผิดแต่ซะตะคายจ้ะไอ้กูอ่ะโหต้าลี้บ่เนาะไปลี้ปุ๊บพี่แล้วพี่เลี้ยงอูบ่มอมๆเลี้ยงชื่อแหละซูบ้ามองเลี้ยงเลยตะมี้เลี้ยงชื่ออ่ะก็เอาหลุผิดเนี่ยอ่ะด่าเฮ้อหลุไม่ผิดอ่ะบ่ห่อไอ้บิเลียนเลี้ยงอูมอมๆเลี้ยงชื่อเลยตะมี้ลาพี่เอาพ่อไปไล่ป่าวบอกเลยชื่ออะบ้ามองเลี้ยงเลยตะมี้ชื่ออ่ะมาเนาะตะมี้เลี้ยงชื่อญมาเลี้ยงญมาเลี้ยงญมาเลี้ยงเนี่ยมองเลี้ยงเนี่ยไอ้มาติ้งก้วยเนี่ยเอาหลุผิดเนี่ยไม่ใช่ติอ่ะไม่ใช่ติสามารถตัวดีนัดมาสรุปเช่นปูพี่ก็บอกเนาะหูยกลงปูปอยให้เลยอย่างนี้แต่ไม่ใช่ติสอะไรเชียนพี่เนี่ยแหละป่ะนัดกว่าตะแกเลยมาอ่าเลยป่ะกูก็รันเล่นซิ่งหูยาเชิงเนี่ยตัวนี้เนี่ยมายาเชิงตะคอกทับยาบุชิไอ้กาปลายมาตะคายตั้วมาลุเส้นหน้าหาลูกว่าจ่าได้มาทับยาซิ่งหูนะคะต้องการเลยไม่ต้องขึ้นหน้าจ้ะนอกเซ่แล้วสนติอ่ะมั้ยติอ่ะมาป่ะทะเลอ่ะ2ยอกยอกล่ะพี่ลิกูมีตาสุเจเนเรชั่นมาแล้วดีซีบายเนี่ยဘယ်သူမှထူထောင်ပြီးတော့ဟိုအမေနာလည်းမရှိသေးသလိုဟိုမိသားစုတွေကလည်းဒီတိုင်းတမန်မိသားစုဘုရားလေးကဖြတ်တန်းလာတာဆိုတော့စီးပွားရေးတစ်ခုမှကိုကစပြီးတော့မှစပြီးထူထောင်ကျင်တယ်ပေါ့နော်အဲအကြောင်းမလို့စီးပွားရေးလောက်တာပါကိုယ်တိုင်ကလည်းဝါသနာပါပါတယ်ဟုတ်ဟုတ်ဘူးသူကလည်းဘာပဲဖြစ်သူကလည်းအဖေကညီမလေးပြည့်ရင်ညာလေးရေကိုကမောင်လေးပြည့်ရင်မောင်မောင်လေးအဲ့လိုမျိုးကလေးကလည်းမိဘရဲ့ပြောမှမှာပဲသူကလိုက်ပြောတာဆိုတော့ဘီလင်ကအတင်းမင်းအကုန်ပြောတော့သူဖေကညီမလေးဆိုညီမလေးကိုကမောင်လေးဆိုတော့မောင်လေးတယ်အဲ့တော့ကိုရဲ့စကားမှာပဲကိုကလေးအကုန်လိုက်ပြောတယ်တိတက်တယ်တော့ဒါအဖေနဲ့မိသားမှာညမဖြစ်အောင်လည်းပြောပြတတ်တယ်ပြောအဲ့လိုလည်းမဟုတ်ပါဘူးကလေးမို့လို့ပါဟိုကလေးမို့လို့လည်းပြောတင်တာပြောလည်းပြောခိုင်းတာပြောရဲ့သဘောပါပဲဟာဒီတိုင်းမနေတာဘာမှမလုပ်ဘူးအမှန်တမ်းပြောရင်တခြားဘာဖြစ် OG ကပြောတယ်ဘာဖြစ်တတမွတ်တသွေးလှတယ်အရင်တည်းကဒါတရားထပ်ယူမလားထပ်ယူတယ်နာနာတမွတ်တသွေးလှမှာတော့ရဲ့ဆိုတော့အဲ့လိုပေါ့နော်ဒါအဓိကသွေးသားတွေကြောင့်လည်းပါပါဘီကသွေးသားပြောင်းတော့ဟိုစပင်းတွေလည်းအရင်ကောင်းတယ်ဟိုတော်တော်လေးကိုပြောင်းလဲတယ်တော်တော်လေးကိုပေါ့နော်အဲ့လိုမျိုးအများကြီးပြောင်းလဲပြီးလည်းတည်တယ်အသားရည်ဆိုလို့ရှိရင်လည်းအများကြီးပြောင်းလဲစပင်းတွေဆိုလို့ရှိရင်မျိုးဆိုရင်ကစပင်းဆက်ရတယ်လေအခုဆိုဒီစပင်းဖားလာမချက်ဟာလို့တင်မလာရောက်နေပြီစပင်းကတော်တော်ရှင်နေပြီအော်ဒါဂျန်နဲ့အစစ်ပဲဆက်ကုန်မဆက်ရတာဆိုတော့မသိဘူးသွေးသားပြောင်းပြီးတော့ပြောင်းလဲလာဖြစ်မစကင်တွေလည်းအရင်ကောင်းတယ်ဒီကိုဝင်မရခင်ဆက်ကြမှာတော့မှအစီဖုတ်လေးထွက်တယ်အများကြီးပဲအခုဒီကိုဝင်ရလာဘာမှမရှိတော့ဘူးဘူးမြင်တဲ့အတိုင်းပဲမျက်နှာအမှန်တမ်းပြောရှင်အေးအေးပြတ်တယ်ဟုတ်တော့ကိုဝင်နေဆိုတော့လေဟိုစီးခဏတာသွားတာဆိုတော့တနေ့ကိုလေအလင်းက၆ခါလာပြီညဆိုခဏတာသွားရေလဲတောက်တာ哦အဲ့တော့အေးအေးပြတ်တာလုံးဝမအိပ်ရအောင်တနားရီနိုးလိုက်နှစ်နာရီနိုးလိုက်အလင်းနိုင်တစ်ခါနိုးလိုက်နဲ့ချက်မှမအိပ်ရအောင်ဒါပေမဲ့အေးအေးပြတ်ပေမဲ့လေဝက်ချက်တစ်လုံးမထွက်အစိုးတစ်လုံးမှမထွက်ဘူးမျက်နှာစကင်ကပြောင်းတင်းတယ်ဘယ်လိုလဲအသွေးသားပြောင်းတာထင်ပါတယ်ဟုတ်ဒါကလေအများကြီးပုံတွေရောပြောလို့မရဘူးလေနော်ဟိုဘယ်ရမလဲကန်ကန်ကြီးအကျိုးရရှိတယ်ဘီကကွန်ပျူတာကန်ကိုရှိပြန်လာမှာဘီလုတ်ခဲ့တဲ့ကန်လေးတွေကောင်းနေတော့ကောင်းပါပေါ့နော်ဘီဘီလုတ်ခဲ့တာကံမကောင်းတာရှိတော့ဟိုပြောင်းလဲသွားနိုင်တယ်ပုံမှာဘီအဲ့ဒါကြီးကိုလိုက်ပြီးတော့မှမြဲတဲ့ကောင်းတာယူမတွေ့ဘူးအမြဲဖြစ်တွေ့ထားပြီးအစိုးဖို့လာရင်လည်းကိုဘလို့ခံနိုင်ရင်ရှိရမလဲဆိုတာမျိုးအဲ့တော့အကောင်းနဲ့အစုံတွေ့တဲ့လောကကြီးမှာဘီအစိုးကောင်းကိုကောင်းတာဆိုလည်းအရင်မပြောရှင်ဘူးစိုးတာဆိုလည်းအရင်မခံစားမနဲ့အလဲလက်လန်းစင်တဲ့ဘီကနေတာအဲ့တော့ကောင်းလည်းကောင်းပဲမကောင်းလည်းမကောင်းဘူးဒါကကိုယ်နဲ့ပဲဆိုင်တယ်ပေါ့နော်အဲ့လိုမျိုးဟုတ်ဘာသာရေးတော့လုပ်တယ်ပြီးအမြဲတမ်းအခုဆိုလို့ရှိရင်လည်းဝိုင်းရင်တုံးလပတိစိတ်တာလုပ်တယ်ပြီးပထမအမြဲတမ်းရွတ်တယ်နောက်ပြီးဘီကအမြဲဆက်လက်မှုကာလဖျားကိုအမြဲရွတ်တယ်တဏကုံနံကမျက်နှာတက်လဲတင်တယ်ထမင်းစားစိတ်ထရနေအမြဲတင်တယ်အဲ့ဒါတော့ဘီကစိတ်ထဲမှာဖျားစာကိုမစက်ထဲမှာမပြတ်ပေါ့နော်ကိုကမအားတဲ့ချိန်တစ်ခုပဲအလုံးလုံးတဲ့ချိန်စကားပြောတဲ့ချိန်မှာမရှိပြီမှာတဲ့တဲ့ချိန်အားတာနဲ့အမြဲတမ်းတဏကုံနံရွတ်တယ်အမြဲတမ်းပတိကံမျိုးစိတ်နေမှာမဟုတ်ဘူးကိုယ်စိတ်ထဲမှာဖျားကိုတော့နော်တကယ်အမြဲအာယုံပြုတ်ပြီးတော့မှရွတ်ဖတ်တက်တယ်ဆက်ပြီးရွတ်ဖတ်နေရဆိုလို့ရှိရင်ဒါကုတို့ရရပဲအဲ့လိုပဲပြခိုင်းလို့ဟုတ်အခုတော့ဘာမှမရှိဘူးရှင်းနေရပဲနည်းနည်းစိတ်ဒီပေါ်တော့တခုခုဖြစ်တယ်ဆိုလို့ဖျားခဲနေတော့ဖျားရှိခိုးပြီးတော့ဟိုအေးကြမ်းကြမ်းလေးနဲ့အရန်ကိုစချမ်းတာတယ်ပေါ့နော်အဲ့လိုအိမ်မက်တွေပါလဲဘာမှမမှတ်ဘူးဟိုပုံမှန်ပဲခါကျဘိုက်ကိုကိုကိုရှိရတာမထင်ဘူးလွတ်လပ်ပော့ပါနေတယ်ဒါလည်းဒါတမိလေးတာမဟုတ်ခင်ကိုသားကန်းဘယ်လိုဖြစ်သွားမှာလဲဆိုတဲ့စိတ်ကဖြစ်မိလားမဖြစ်ဘူးသူကဒီတိုင်းမှတမိလိုချင်ပေမဲ့ယောက်ျားကဘီဘီကိုဘာလဲပဲမုံမွေးမွေးပြတာပါသူကျေတူးနေတာဆိုဘီတို့အပြေတော့ဆိုလဲဘူးအရန်လာရင်မပါရင်တော့မှလွဲဖြစ်ခလေးမင်းနဲ့မတူဘူးလေအခုဆိုပြေလာတယ်ပေါင်ကျင်တွေတက်လာတယ်ကိုယ့်ရဲ့အလှပတွေကိုအများကြီးစွန့်လွှတ်ထားဆိုတော့ तू တိတယ်ဟာ तू ခေါ်ရင်တော့
บลูเบมวยเป็นมวยเวทีอ่ะมวยเนี่ยมวยมวยตัวก็เอี้ยงปวดเช็ดเลยแต่ยังมวยแต่ยังจะปวดเช็ดเลยมันอ่ะคือน้องเดียร์ทับปวดเช็ดเลยอะไรโอเคก็อะไรวัยเด็กอาตัดเลยวัยเด็กอาตัดเลยช้าหมดเลยยังขัดเลยน้าพี่อ่ะไปชอบพี่ดามอยู่ดิพอพี่พี่ว่าจะมีเงินตัวเนาะตัดเด็กมีวัยสูงเช่นเลยเช่นท้ายอาสาเนี่ยอะไรแบบเนาะพี่เอาเลยแบบเนาะหน้าป้ามือพี่เอาเลยแบบเนาะอะไรแบบย้ายบ่ไปสมัวพี่ว่าอาตัดเนี่ยเช่นอะไรเนาะไปพูดตลอดด้วยไปไปเสมอกาวมีอะไรไม่ได้บ่ตัวอะไรขึ้นมือละท้องเสียเนี่ยพี่ว่ามาไม่ได้แทบไม่รู้อะไรมือยูยูมวยมวยขึ้นมือมวยเพราะว่ามาเรียกว่าอะไรคลีดยังมวยอะไรอาตัดกูแต่แกส่งเลยไปแล้วมามวยท่าสอเลยแต่แกจ้างเล่นมือเดียว